ໂອເຄ ພໍ ໄປ ໜຶ່ງ ສອງ ສາມ. ສະບາຍດີ ສະຫວັດດີຄ່ະ. ອັນນັ້ນຄືປະເພນີຂອງເຂົາເຈົ້າ. ສາມສາວ ຂຶ້ນໄປ ຫຼວງຕາເດີນໄມ່ໄຫວ. ຫຼວງຕາບໍ່ໄຫວແລ້ວ ມີແຕ່ຕາເຮົາແລ້ວຈະຂຶ້ນເອງ. ໄປ ຕົວໄກ່ບໍ່ ກະຕຸນບໍ່ ເອົາໄປ. ໂດຍ ໂດຍ. ເອີ້ນຖ້ຳສາທິຢັນ. ໂດຍ ໄປ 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 ໂດຍ ໄປ ໄປ ມາ ຈະມາຖ່າຍຮູບນຳລຸງເນາະ. ອາແມັກ ເອົາຊ່ວຍແດ່ ໄປຢູ່ນຳໃຜຊະ ຢູ່ນຳໃຜ ຢູ່ນຳທິດາເນາະ ທິດາ ໂອເຄ ເລືອກຄົນຢູ່ເດ້ ໄປ ອ້າວ ໄປ ທິດາຮັບຜິດຊອບນ້ອງອີກແລ້ວ ໄປ. ຮະ ຖ້ຳພູເຂົາທອງ ກໍມືດຕຶດຕືເລີຍ. ຖ້ຳຈຳລອງ. ຖ້ຳຈຳລອງ. ໂອ້ໂຫ ໂອ້ ສາທຸ. ໂອ້ ເພິ່ນແກະສະຫຼັກ. ໂອເຄ ໂອ້ ງາມຢູ່ເດ້. ເອົາໄປກາບໜ້ອຍ ກາບ. ໂອເຄ. ຂອງໂບລານອີ່ຫຼີບໍ່? ໄປ. ຖ້ຳກໍຄັກເນາະ ຖ້ຳເພິ່ນນີ້. ພູເຂົາທອງມາຄັກ. ໂອ້ ດຽວນີ້ທຳດີມາກ ເມື່ອກ່ອນນະ ໄມ່ມີໃຜສົນໃຈ ພໍ່ເຂົາຮຽນທີ່ນີ້ ສະໄໝກ່ອນແມ່ມານະ ຍັງ ເນີ້ຍ ທາງຂຶ້ນນີ້ມີ ແຕ່ໄມ່ໄດ້ທຳສວນ. ອໍ ຍັງມານັ່ງເລ່ນກັນເນີ້ຍ. ຂຶ້ນບໍ່? ຂຶ້ນເລີຍໄດ໋ນີ້. ໄມ່ຕ້ອງ ທາງຂຶ້ນນີ້ເລີຍ. ອໍ ໄປ ຂຶ້ນເລີຍ. ເຊີນຄ່ະ. ນ້ຳຮ້ອນເດ້ ເຢັນບໍ່? ໄປເຂົ້າຫ້ອງນ້ຳແປັບ. ຄັບຜົມ. ໄປເຂົ້າຫ້ອງນ້ຳແປັບ. ຫຼີກທາງ. ເຢັນ. ໄປຂຶ້ນ ໄປຂຶ້ນເບື້ອງຊ້າຍ ຂຶ້ນເບື້ອງຊ້າຍ. ເຢັນບໍ່? ໄປ. ປາ ປາ ໃຫຍ່ມາກ. ໄປ ຂຶ້ນໄປຖ່າຍ ຖ່າຍເລີຍ ຢາກຖ່າຍກໍຖ່າຍ. ຖ່າຍຮູບໄປ. ຖ່າຍບໍ່? ໂດຍ. ນີ້ໆໆ ປານີ້ຄືຫຼວງຕາລ້ຽງ ເຫັນບໍ່? ຄືປາຫຼວງຕາລ້ຽງຢູ່ໜອງໝົດແລ້ວນີ້. ຫຼວງຕາ ຫຼວງຕາເຮົາ. ເອີ ຫຼວງຕາຈິວລ້ຽງແບບນີ້ແຫຼະ. ໄປ ຂຶ້ນ. ອັນນີ້ຮູບຈຳລອງນີ້ ອັນນີ້ຮູບຈຳລອງ ວັດພູເຂົາທອງນີ້. ທີນີ້ ນອກຈາກຄວາມສະອາດ ສູງ ແລະ ໄປ ແມ່ນິຕາບໍ່ໄດ້ຂຶ້ນແລ້ວ ມີແຕ່ເຮົາ. ມ່ວນບໍ່ລູກ? ມ່ວນບໍ່ນິຕາ? ມ່ວນບໍ່? ໄກ່ກຸກກຸກໄກ່ ໄດ້ ໄກ່ກຸກກຸກໄກ່ ໄດ້ ທຳໃຫ້ເປັນລະບຽບ ມາໝູພ້ອມເລີຍ ຈົນກະທັ່ງທີ່ບູຊາ ຖວາຍເປັນພອນ ໄມ່ຕ້ອງໄປທຳທີ່ອື່ນມາກ ເພາະທຳໃນບ້ານນີ້ແຫຼະ ແຕ່ໄມ່ໃຊ່ ອ້າຍທິດາ ເຮົາໄມ່ເອົາສ່ວນລວມ ສ່ວນລວມມັນທຳ ແຕ່ວ່າໃນບ້ານຂອງເຮົານີ້ແຫຼະ ເຮົາຕ້ອງທຳ ໄປ ຄວາມມີລະບຽບໃນຄົວເຮືອນ ຄືແຮງແທ້ ຈາກຄົວເຮືອນໄປແລ້ວ ເພາະຈັ່ງຊີ້ ອ້າວ ຈັດການ ໄປ ນີ້ຈັ່ງຊີ້ ດຽວຊິສອນໃຫ້ທິດາ ດຽວຈັບຢູ່ນີ້ ບໍ່ໃຫ້ເຮົາຊິປະ ຈັບຈັ່ງນີ້ ຈະມາຢືນຢູ່ນີ້ ດຽວຊິບອກ ຈັບນີ້ ບອກວ່າ ຢືນຊື່ໆ ເຮັດຈັ່ງຊີ້ ຈັບຢູ່ນີ້ ແລ້ວປະ ທັງແຮງໆກໍໄດ້ ແຮງໆ ຈັບໄປເດ້ ຈັບເດີ ເອົາເລີຍ ເອົາເລີຍ ໂອເຄ ພໍ ປະມານນັ້ນ ໂອເຄນີ້ ເອົາທາງ ເຮົາຕ້ອງ ເອົາເຄາະໄປເລີຍກໍໄດ້ ນີ້ຄັນບໍ່ນັ້ນກໍນີ້ ຈັບນີ້ກໍໄດ້ ໄປທີລະ ຄ່ອຍໆ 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 ໂອເຄ ໄປ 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 ໄປຖ່າຍແຕ່ເທິງລົງມາແຮງ ເຫັນວິວປະເທດໄທງາມໆເລີຍ ມາ ຫາຂຶ້ນໄປກ່ອນ ດຽວຊິຖ່າຍໃຫ້ເຈົ້າ ທາງນີ້ ໂອເຄ ນິຕາຄືເກັ່ງແທ້ ນິຕານີ້ ແມ່ຂຶ້ນບໍ່ໄດ້ ເພິ່ນກໍຂຶ້ນໄດ້ ໄປລູກ ຂຶ້ນມາ 2 ຂວບກັບ 6 ເດືອນຄັບ 2 ຂວບ 3 ເດືອນ ອໍ ຄັບຜົມ ມາພຸ້ນ ໄປ ຢູ່ພຸ້ນແຮງງາມ ມາເລື້ອຍໆ ເປັນຄົນອ່ານໜັງສືອອກສະເພາະແຕ່ເລື່ອງທີ່ຈະເປັນປະໂຫຍດ ນິຕານີ້ເກັ່ງແທ້ ນິຕານີ້ເວີຍ ເປັນປະໂຫຍດແກ່ຕົວເອງແລ້ວອ່ານໄມ່ອອກ ຕົ້ນລູກໄປ ແຕ່ຄຳວ່າຫ້າມຈອດກໍອ່ານໄມ່ອອກ ໄປ ຂຶ້ນເລີຍ ສະແດງເຖິງວ່າໃນ ໄປ ໄປ ສິ່ງທີ່ບໍ່ໄດ້ຮູ້ກໍໄດ້ຮູ້ເນາະ ທິດາເນາະ ສິ່ງທີ່ບໍ່ໄດ້ເຫັນກໍໄດ້ເຫັນ ເອົາໄປ ເອົາປ່ອຍເລີຍ ເອົາປະເພິ່ນໄປ ໄປ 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 ຄ່ອຍໆລູກເດີ ເມື່ອຍເດີ ເມື່ອຍເດີ ບໍ່ເມື່ອຍດອກເດັກ ເຮີ້ຍ ເຖິງຍັງ ຍັງບໍ່ລູກ ໄປ ໄປຕໍ່ອີກ ເຄາະລະຄັງກ່ອນ ລະຄັງຄ່ອຍໆເດີ ໂອເຄ ໄປ ຄ່ອຍໆກໍຄ່ອຍໆ ໄປເຄາະໄປ ເຄາະມາ ນິຕາໄປເຄາະແຕ່ທຳອິດພຸ້ນລູກ ເຄາະມາເລີຍ ເຄາະມາ ໂຕນັ້ນພ້ອມ ເທື່ອລະອັນລູກ ເທື່ອລະອັນ ດຽວລົງມາຖ່າຍຮູບໃຫ້ ຢູ່ມຸມນີ້ ໂອ້ ວິວສວຍໆ ຂອງປະເທດໄທພີ່ນ້ອງ ທີ່ວັດພູເຂົາທອງ ໄປ ແມ້ຈະເປັນຄົນສູງສັກແຄ່ໄຫນກໍຕາມເຖີ ແຕ່ຄົນມັກງ່າຍ ສວຍມາກປະເທດໄທ ໄດ້ໄໝ ແລະນັ້ນແຫຼະ ຄົບຫາສະມາຄົມເຂົາເມື່ອໃດແລ້ວ ວັດພູເຂົາທອງ ຄ່ອຍໆເດີລູກເດີ ຄ່ອຍໆເດີ ນິຕາ ໄປພີ້ ພີ້ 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 າງຂຶ້ນທາງລົງ. ແມ່ນ. ແມ່ນ ເຮົາບໍ່ໄດ້ຖ່າຍ. ຖ່າຍກໍໄດ້ ບໍ່ເປັນຫຍັງ. ໂອ້ ວິວ ວິວຂອງປະເທດໄທ. ບຸນວາສະໜາຮອດແລ້ວພີ່ນ້ອງເອີຍ ໄດ້ມາທ່ຽວຊົມນະຄອນຫຼວງຂອງປະເທດແລ້ວ. ຂ້າງໃນໄມ່ຕ້ອງຖອດຮອງເທົ້າ ຂຶ້ນ ຮອດແລ້ວຄັບ ຖືກແລ້ວລູກ ຖືກແລ້ວ ຖືກ ນິຕ້າ ນິຕ້າ ນິຕ້າ. ພາລູກຫຼານມາກາບມາໄຫວ້ ນົບມາໄຫວ້ແລ້ວເນາະ ບັດນີ້ຮອດແລ້ວ ວັດພູເຂົາທອງ. ໄປ ຍ່າງໄປພະແກ້ວ. ຫຼັງຈາກນັ້ນດຽວພາທ່ຽວຊົມ. ອັນນີ້ຮູບຈຳລອງວັດພູເຂົາທອງ. ດຽວຊິເດີນວົນລອບໆ ຂຶ້ນໄປຈຸດຍອດເຈດີທີ່ສູງທີ່ສຸດຂອງວັດພູເຂົາທອງ. ໄປ ວາສະໜາ ຈົນເຖິງແລ້ວພີ່ນ້ອງ. ເອົາໄວ້ຂໍພອນນະ ສູງສຸດ. ນິຕ້າເດ້ ເອົາໄວ້ ໄວ້ ເອົາກາບ ໂອເຄ ເອົາກາບໄວ້. ຫຍັບເຂົ້າໄປໃນໆ ທິດາ ຫຍັບເຂົ້າໄປທາງ ໂອເຄ. ຫັນໜ້າມາ ຫັນໜ້າມາ ນີ້ ນີ້ ນີ້ລູກ ບຸນຮອດນີ້ ນີ້ລູກ ເອົາໄວ້ ໄປຂ້າງນີ້ ພໍແລ້ວ ລົງຂ້າງນີ້ກໍໄດ້ ແລ້ວ ຢາກໄຫວ້ນີ້ບໍ່? ໄປ ດຽວຊິໄປຖ່າຍຮູບ ນີ້ ເຫັນວິວທຳມະຊາດງາມໆ ໄປ ເຫັນວິວຕຶກ ບໍ່ແມ່ນທຳມະຊາດ. ແລ້ວເຮົາກໍລົງເລີຍ ໄປ. ໂອເຄ ໄປ ລົງ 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 ລົງທາງພີ້ ພີ້ກໍໄດ້ ຮະ ຂຶ້ນບໍ່? ຂຶ້ນລົງກໍໄດ້ມັນ ຫ້າມນັ່ງ ເຫັນບໍ່? ມາ ເອົາດຽວ ອັນນັ້ນ ເອົາແມັກມາຈັບກ້ອງໃຫ້ແດ່ ໂອເຄ. ຕົວເອງໄມ່ມີລະບຽບ ດູຄວາມມີລະບຽບ ຄວາມໄມ່ມີລະບຽບ. ໜຶ່ງ ສອງ ສາມ ໂອເຄ. ແລ້ວໃນບ້ານເຮົາໃນເມືອງຂອງເຮົາໃນເວລານີ້ ໄມ່ໃຊ່ວ່າມາຕຳໜິກັນເອງ ລະບຽບພາຍນອກຢ່າງນີ້ນະ ງ່າຍໆ. ເອົາເດີ ມີສາມມຸມກວ້າງໆເດີ. ຄືໄມ່ຮັກລະບຽບ. ເອົາມຸມນີ້ງາມ. ທີ່ຮັກລະບຽບນະ ໃຫ້ຖອຍລົງນິດໜຶ່ງ. ແຕ່ຍັງໄມ່ເຖິງກັບວ່າມີສ່ວນຕ່າງກັນມາກ. ໂອເຄ ໂອເຄ ໂອເຄ. ບ້ານເມືອງຍັງພໍເຫັນສະອາດບ້າງ. ເອົາເດີ ຕົງນັ້ນສະອາດ. ໜຶ່ງ ສອງ ສາມ. ບາງຄົນກໍວ່າໄມ່ໃຊ່ໜ້າທີ່ຂອງເຮົາ. ໜຶ່ງ ສອງ ສາມ. ຄົນກວາດກໍກວາດໄປຊິ ເຮົາຖິ້ມ ເຮົາມີໜ້າທີ່. ໂອເຄ. ເຮົາໄມ່ໃຊ່ໜ້າທີ່ຄົນກວາດ ເຮົາຖິ້ມໄປກໍກວາດເອງ. ກໍຢ່າງນີ້ອີກ ຄົນໃນບ້ານເມືອງຂອງເຮົາມີຫຼາຍແບບ ຢ່າງນີ້ກໍມີອີກ ຢ່າງທີ່ວ່ານີ້ ຄົນກວາດກໍມີແຫຼະ ຈ້າງຄົນກວາດໄວ້ທຳໄມ? ໄມ່ຈ້າງຄົນກວາດໄວ້ ເຮົາກໍຈະໄມ່ຖິ້ມ. ຕອນນີ້ແມ່ນິຕາກໍຂຶ້ນມາຮອດແລ້ວທ່ານຜູ້ຊົມເນາະ ເພິ່ນກຳລັງເຂົ້າໄປກາບໄຫວ້ພະພຸດທະຮູບວັດພູເຂົາທອງ ເຊິ່ງເປັນຈຸດສູງສຸດ ຕົວນີ້ເປັນຈຸດສູງສຸດຂອງວັດພູເຂົາທອງ ເຊິ່ງວ່າທັງສາມສາວບ່າວຕຸກກໍໄດ້ພາຂຶ້ນມາກາບໄຫວ້ສັກກາລະບູຊາເປັນທີ່ຮຽບຮ້ອຍ. ຕອນນີ້ເພິ່ນກໍກຳລັງລົງໄປທາງດ້ານລຸ່ມ ແລະ ບ່າວຕຸກຈະມາເກັບຮູບພາບບັນຍາກາດເນາະ. ນີ້ ອັນນີ້ຄືຮູບພາບບັນຍາກາດ ພາບມຸມສູງ ຕົວເມືອງກໍຄືກຸງເທບນະທ່ານຜູ້ຊົມເນາະ. ນີ້ຄືກຸງເທບມະຫານະຄອນ. ໄດ້ມີໂອກາດເດີນທາງມາ ເປັນບຸນວາສະໜາຂອງບ່າວຕຸກ ແລະກະສາມສາວ ທີມງານໝົດທຸກຄົນ. ພິເສດຕ້ອງຂອບໃຈຫຼວງຕາຈິວເພິ່ນ ທີ່ເພິ່ນເມດຕາໃຫ້ນ້ອງສາວ ແລະ ໃຫ້ລູກຫຼານຂອງເພິ່ນນີ້ ເປັນຜູ້ພາມາທ່ຽວມາຊົມ. ຄັນບໍ່ຊັ້ນ ເຮົາກໍບໍ່ໄດ້ມີໂອກາດ ບໍ່ໄດ້ມີບຸນວາສະໜາໄດ້ເດີນທາງມາ. ຈຸດທີສອງທີ່ເຮົາຈະເດີນທາງໄປກໍຄືວັດໂພ ກໍໜ້າຈະແມ່ນທາງພຸ້ນ ຕິດກັບວັດອີ່ຫຍັງອີກທີ່ເພິ່ນຈະພາໄປຢູ່ສອງແຫ່ງ ຢູ່ຟາກຝັ່ງກຸງທົນ ແລ້ວກໍຝັ່ງພະນະຄອນເນາະ. ແລ້ວເຮົາຊິໄດ້ເດີນທາງໄປເບິ່ງໄປຮັບຊົມນຳກັນ. ນີ້ລະ ຄັ້ງແລກທີ່ເດີນທາງມານະຄອນຫຼວງ ກໍຄືກຸງເທບມະຫານະຄອນ. ອັນນີ້ກຳລັງລໍຖ້າແມ່ນິຕາມາຢູ່. ໄປ ຮະ ໂອ້ ນີ້ນະ ໂຕເກົ່າ ແຕ່ບູຮານແຕ່ການ ຕົວນີ້ເພິ່ນສ້າງມາໃໝ່ ເພິ່ນສ້າງມາໃໝ່ເນາະ. ອົງເກົ່າຢູ່ນີ້ ຢູ່ລຸ່ມນີ້ເລີຍ. ໂອ້ ມັນພັງໝົດແລ້ວເນາະ. ເພິ່ນສ້າງຈຳລອງແບບໃໝ່. ນີ້ພີ່ນ້ອງ ວັດພູເຂົາທອງ. ໄປ ໂອ້ ເປັນໃດສາມສາວ ມ່ວນບໍ່? ສະອາດບໍ່? ບ້ານເພິ່ນສະອາດບໍ່? ສະອາດ ສະອາດຄັກເນາະ. ລວຍ ລວຍບໍ່? ລວຍມາກເນາະ. ນີ້ ອັນນີ້ເປັນເຈດີຫຼັງ ເປັນຫໍປາສາດຫຼັງເກົ່າ ວັດພູເຂົາທອງຫຼັງເກົ່າ ແລ້ວເກົ່າແກ່ ແລ້ວມັນຫັກພັງ ແລ້ວເພິ່ນສ້າງຫຼັງໃໝ່ຂຶ້ນມາ ໂຕທີ່ເຮົາຂຶ້ນໄປນະເນາະ. ງາມ ປາສາດງາມ. ຮະ ວັດພູເຂົາທອງ ເປັນວັດເນາະ ເຂົາເອີ້ນພູເຂົາທອງ ຢູ່ທາງເທິງ ເຫັນບໍ່? ເອົາເງິນມາຈາກໃນ ແຕ້ມສີທອງ ກະໄດ້ຈາກພໍ່ຄ້າຊາວຂາຍ ນັກທຸລະກິດ ອີ່ຫຍັງຕ່າງໆ ທີ່ເພິ່ນມາສ້າງມາ ຄວາມໝາຍຄືໃຫ້ທານ ການໃຫ້ທານອີ່ຫຍັງຕ່າງໆເນາະ ເພິ່ນຈຶ່ງມາສ້າງວັດສ້າງຫຍັງຂຶ້ນມາເນາະ. ເພາະວ່າປະເທດໄທຈະເລີນຫຼາຍ ມີນັກ ຈະເລີນແຮງ ທ່ອງທ່ຽວມາ ໃຈດີ. ນັ້ນລະ ໄປໃສເຂົາກໍວ່າ ສະບາຍດີ ສະຫວັດດີຄ່ະ. ອັນນັ້ນຄືປະເພນີຂອງເຂົາເຈົ້າ ເປັນວັດທະນະທຳຂອງເຂົາເຈົ້າ ທີ່ເຂົາເຈົ້າສອນລູກສອນຫຼານເຂົາເຈົ້າວ່າ ເວລາເຮົາເຈີຜູ້ໃຫຍ່ເນາະ ເຮົາຕ້ອງຍົກມືໄຫວ້ ເຈີຜູ້ຄົນອີ່ຫຍັງຕ່າງໆ ແຂກຄົນ ຄືແຕ່ລະມື້ເຮົາຕ້ອງໄດ້ຍົກມືໄຫວ້ເພິ່ນ ຫຼືວ່າກ່ອນຮັບຂອງຈາກຜູ້ຫຼັກຜູ້ໃຫຍ່ ຫຼືວ່າຈາກອ້າຍຈາກຫຍັງ ຄືຈັ່ງຊີ້ເນາະ ຄື ຫຼືວ່າເຂົ້າຜີອັນ ຫຼວງຕາແມ່ນຫຍັງຕ່າງໆ ຕ້ອງພະນົມມືຂຶ້ນກ່ອນ ຂອບຄຸນຄ່າກ່ອນ ຕ້ອງຂອບຄຸນເພິ່ນກ່ອນ ແລ້ວເຮົາຈັ່ງຄ່ອຍເອົາຍື່ນມືເອົາເຄື່ອງຂອງຕ່າງໆ ບໍ່ແມ່ນຍື່ນເອົາກ່ອນແລ້ວຈັ່ງຂອບຄຸນ ກໍຄືເຮົານົບມືກ່ອນ ຂອບຄຸນຄັບ ຂອບຄຸນຄ່າ ແລ້ວເຮົາຈຶ່ງຍື່ນມືນີ້ໄປຮັບເອົາຂອງ ເຂົ້າໃຈ? ຈື່ໄວ້ເດີ. ແລ້ວກະເວລາເຮົາເຈີ ຍົກຕົວຢ່າງວ່າ ຕື່ນເຊົ້າມາເຮົາເຈີກັນເນາະ ທຸກມື້ ຕອນເຊົ້າມາປຸບ ເຫັນ ຍົກຕົວຢ່າງຄືເຫັນພີ່ມະລິເນາະ ສະຫວັດດີຄ່າ ສະຫວັດດີຕອນເຊົ້າຄ່າພີ່ມະລິ ເຮົາເອີ້ນພີ່ມະລິບໍ ສະຫວັດດີຕອນເຊົ້າຄ່າພີ່ອັນ ແບບນີ້ນະ ເຮົາຕ້ອງເວົ້າແບບນັ້ນເນາະ ຕ້ອງຝຶກໄປເທື່ອລະໜ້ອຍ. ໄປ ມື້ນີ້ເຮົາຊິໄດ້ເດີນທາງໄປຕໍ່ອີກ ບໍ່ຮູ້ວ່າເພິ່ນຊິພາເຮົາໄປໃສເນາະ ດຽວໄປເບິ່ງນຳກັນ. ເຊີໄພຣສ໌ ເຊີໄພຣສ໌ເລີຍ. ແລະ ສະຖານທີ່ທ່ອງທ່ຽວທີ່ເພິ່ນພາມາແຕ່ລະບ່ອນແຕ່ລະທີ່ນີ້ ກໍຄືເປັນສະຖານທີ່ທີ່ສຳຄັນ ແລະກະໂດ່ງດັງໃນປະເທດໄທ ຫຼືວ່າໃນກຸງສະຫຍາມເລີຍ ກໍຄືກຸງເທບນີ້ ທີ່ເພິ່ນພາມາເປັນ ຖ້າເປັນວັດນ້ອຍ ວັດຕ່າງໆນີ້ແຮງຫຼາຍ ແຕ່ນີ້ເພິ່ນພາມາແຕ່ບ່ອນສຳຄັນເດ້ ຫຍັບເຂົ້າມາແຄມໆເດີ. ເຂົາເຈົ້ານີ້ເປັນຄົນທີ່ວ່າມີບຸນວາສະໜາແຫຼະທີ່ໄດ້ມາ ບຸນວາສະໜາ. ມັນບໍ່ມີໃຜດອກຊິພາເຮົາມາຍ່າງເລາະ ຫຼືວ່າມາແນວນີ້ເນາະ ຄັນເຮົາບໍ່ມີບຸນມີວາສະໜາ ເຮົາບໍ່ໄດ້ມາເຫັນ ບໍ່ໄດ້ມາເຈີຄືຈັ່ງຊີ້ໄດ໋. ນີ້ ອັນນີ້ຄືທາງຂຶ້ນ ທາງເຮົາຂຶ້ນທຳອິດເລີຍໂຕນີ້ ພະບໍລົມ ຮະ ອັນນີ້ງາມບໍ່? ຢາກຖ່າຍບໍ່? ເອົາ ຖ່າຍຕາມສະບາຍ ເອົາຕາມສະບາຍ ເລັວໆເດີ ເພິ່ນຄັນນັ່ງຖ້າເຮົາຢູ່ ໃຫ້ສະໜຸກໆ ເອົາເລີຍ ເອົາ ຖ່າຍ ຖ່າຍ ເພາະວ່າເຮົາຍັງຊິໄດ້ໄປຕໍ່ອີກຫຼາຍບ່ອນເນາະ.